ܥܘܕܢ ܟܣܡܝܢܐ ܐܘܪܓܘ 12، ܚܒܝܒ̈ܐ ܡܝܩܪ̈ܐ. ܨܝܘܕܘ ܡܝܪܘ ܐܘ ܨܝܘܕܘ ܟܕܥܬܘ ܚܕ ܟܙܐ ܠܢܘܢ̈ܐ، ܝܥܢܝ ܟܘܨܘܝܕ ܒܡܝ̈ܐ، ܚܕܡܢܐ ܥܘܕܢ ܟܕܡܝܐ ܗܪܟܐ، ܐܝܢܐ ܕܚܕ ܟܘܨܘܝܕܐ، ܩܡܘ ܐܝܢܐ ܩܠܝܘ، ܗܢܘ ܟܡܝܠܗ ܨܝܕܘ، ܡܗܝܪܘ، ܓܠܒܐ ܟܘܕ ܨܘܝܕ ܫܦܝܪܘ، ܓܠܒܐ ܫܛܪܝܘ. ܐܪܢܒܘ، ܟܕܥܬܘ ܐܪܢܒܘ، ܐܪܢܒܘ ܝܘ، ܨܒܘ ܕܐܒܥ، ܣܕܠܘ، ܐܘ ܣܕܠܝܕܐ ܟܕܥܬܘ، ܐܘ ܣܕܠܘ ܗܢܘ ܕܟܘ ܣܘܝܡ، ܕܟܘ ܡܨܪ ܠܗ ܒܪܓܠܘܬܗ، ܐܕܝܐ ܩܢܐ ܕܡܨܪ ܐܢܘܢ̈ܐ ܐܡܐ ܐܪܟܐ ܕܝܕܗ، ܘܩܢܐ ܡܘܒܪܐ ܠܗ ܒܝܬܘ، ܣܕܠܘ ܝܘ. ܫܘܥܐ ܟܝܦܐ، ܫܝܢܘܬܘ، ܝܥܢܝ ܙܒܢܘ، وقت. ܙܗܝܘ ܨܝܘܕܘ ܡܗܝܪܘ، ܙܗܝܘ ܓܠܒܐ ܫܛܪܝܘ، ܝܥܢܝ ܨܝܘܕܘ ܛܒܐ ܝܘ. ܨܒܘ ܒܚܕ ܝܘܡ ܢܙܠ ܨܝܕܘ. ܐܒܥ ܒܚܕ ܡܐ ܝܘܡܘܬܘ ܕܙܝܘ ܠܘ ܨܝܕܘ. ܠܒܫ ܣܕܠܘ ܨܝܕܘ ܒܪܓܠܘ، ܝܥܢܝ ܡܚܬ ܠܗ ܣܕܠܘ ܒܪܓܠܘܬܗ، ܐܕܝܥܬܘ ܘܣܘܡ ܩܘܒܥܘ ܥܠ ܪܝܫܗ، ܘܡܚܬ ܠܗ ܐܝ ܟܡܐ ܥܠ ܪܝܫܗ، ܥܠ ܩܪܥܗ، ܘܐܙܠ ܥܘܒܘ ܣܓܝ ܐܝܠܘܢ̈ܐ ܫܘܥܐ. ܐܙܝܘ ܠܕܘܟܬܘ، ܟܕ ܗܪܟܐ ܕܚܙܠܟܘ، ܟܝܕ ܐܝܠܘܢ̈ܐ ܓܠܒܐ ܕܘܡܐ ܥܠܘܝܐ، ܘܫܘܥܐ ܘܟܝܦܐ ܘܫܝܢܘܬܘ ܓܠܒܐ. ܐܠܘ ܗܪܟܐ، ܠܝܬ ܫܝܢܘܬܘ، ܠܝܬ ܟܝܦܐ، ܡܚܘܝܢܐ ܚܘܝܢܐ ܓܡܕ. ܒܘܬܪ ܫܘܥܬܘ ܒܬܪ ܣܥܝ̈ܐ، ܨܘܕ ܚܕܘ ܐܪܢܒܘ، ܨܝܕ ܠܗ ܚܕܘ ܐܪܢܒܘ، ܘܬܥܠܘ ܝܘܢ̈ܐ ܚܡܫ ܣܦܪ̈ܐ، ܘܬܥܠܘܣܐ ܘܝܘܢ̈ܐ، ܝܥܢܝ ܝܘܢ̈ܐ ܟܡܢ ܟܒܘܟܬ، ܡܢܝ ܬܒܝܠܟܬ ܡܪܢ ܪܒܢܝ، ܘܚܡܫ ܣܦܪ̈ܐ، ܚܡܫܘ ܣܦܪܘܢ̈ܐ. ܢܝܚܐ ܙܗܝܘ، ܝܥܢܝ ܥܘܝܫ ܐܘ ܙܗܝܘ، ܐܘ ܢܥܝܡܐ ܘܛܠܝܐ ܕܟܘ ܨܘܝܕ، ܘܢܝܚܐ ܨܝܘܕܘ ܡܗܝܪܘ، ܘܬܝܚܐ ܨܝܘܕܘ ܡܗܝܪܘ. ܣܡܝܢܐ ܐܘܪܓܘ 13، ܫܡܘܗ̈ܐ ܕܪܡܙܐ. ܐܢ ܫܡܘܗ̈ܐ ܕܪܡܙܐ، ܝܥܢܝ ܕܟܬܢ̈ܐ ܗܪܟܐ، ܟܘܕ ܒܨܪܬܘ، ܚܕ ܡܪ، ܟܝܬܘ ܕܘܡܐ، ܟܝܬܘ ܡܝ̈ܐ، ܟܝܬܘ ܡܝܕܘܢܐ ܐܘܚܐ. ܚܘܪ ܗܘܪܟܘ ܚܘܙܝܬ، ܟܘܡܪ ܚܘܪ ܗܪܟܐ ܚܘܙܬ. ܗܘ ܩܨܪܘ ܫܦܝܪܘ، ܟܠܗ ܗܝ ܩܨܪܘ ܫܦܝܪܘ، ܩܨܪܘ ܒܝܬܘ ܚܘܪܘ، ܝܥܢܝ ܒܝܬܘ ܪܒܘ ܒܝܠܐ، ܐܘܚܐ. ܗܘܢܘ ܩܨܪܘ، ܝܥܢܝ ܐܘ ܩܨܪܢܘ، ܐܝܬ ܒܗ ܓܢܬܘ ܪܒܬܘ. ܟܬܠܗ ܐܘ ܩܨܪܢܘ ܓܢܬܘ ܚܬܬܐ ܐܘܚܐ ܪܒܬܘ، ܟܕܚܙܠܟܘ ܒܬܪ ܫܘܬܘ، ܒܪܝ ܒܫܘܬܘ ܡܡܝܐ، ܐܘܚܐ ܟܬܠܗ ܓܠܒܐ ܕܘܪܬܘ ܪܒܬܘ. ܗܘܕܐ ܓܢܬܘ، ܝܥܢܝ ܐܝ ܓܢܬܬܐ، ܐܝ ܒܚܟܬܐ، ܐܝܬܠܘ ܫܘܪܘ ܪܘܡܘ، ܟܬܠܗ ܓܠܒܐ ܫܘܪܘ ܥܠܘܝܘ. ܚܘܪ ܬܡܘܢ، ܚܘܪ ܬܡܘ، ܚܘܙܝܬ، ܚܘܙܬ ܝܥܢܝ. ܗܘܢܘ ܢܗܪܘ، ܗܘ ܢܗܪܘ ܣܝܕ ܚܩܠܘ. ܐܘ ܢܗܪܢܘ، ܝܥܢܝ ܐܡܐ ܝܥܢܝ ܟܡܝܠܢ rivier ܝܥܢܝ ܒܗܘܠܢܕܝ، ܟܡ. ܣܘ ܚܩܠܘ ܝܘ، ܝܥܢܝ ܣܝ ܐܪܥܘ ܝܘ، ܟܬܝ زريعة ܬܝܒܐ ܚܒܘܫܐ ܡܝܕܘܢܐ. ܒܪܒܢܕܝܕܐ ܟܝܬܘ ܢܗܪܘ. ܗܘ ܢܗܪܘ، ܐܘ ܢܗܪܘ ܐܝܬ ܒܗ ܣܓܝ ܢܘܢ̈ܐ، ܐܘ ܢܗܪܘ ܟܝܬܐ ܒܗ ܓܠܒܐ ܢܘܢ̈ܐ. ܗܘܝ ܚܩܠܘ، ܐܝ ܚܩܠܬܐ، ܝܥܢܝ ܐܝ ܓܢܬܬܐ، ܐܝܬ ܒܘ ܙܪܥܘ ܛܘܒܘ، ܐܝ ܓܢܬܬܐ، ܐܝ ܐܪܥܬܐ ܟܝܬܐ ܒܗ ܙܪܥܘ، ܝܥܢܝ ܕܚܝܛܐ، ܓܠܒܐ ܛܘܒܬܘ. 14 ܚܒܝܒ ܡܝܩܪܐ ܕܡܝܢܐ، ܡܘ ܩܪܝܪ ܣܬܘܘ، ܝܥܢܝ ܡܩܐ ܩܘܪܘ ܝܘ ܒܘ ܣܬܘܘ. ܡܘ ܩܪܝܪ، ܘܩܪܝܪ ܝܥܢܝ ܓܠܒܐ ܩܘܪܘ ܝܘ ܒܘ ܣܬܘܘ. ܒܝܘܡܘ ܣܓܝ ܡܛܪܘ، ܝܥܢܝ ܒܝܘܡܘ ܓܠܒܐ ܟܬܘܐ ܡܛܪܘ، ܗܘ ܦܚ ܝܘܣܦ ܡܢ ܫܘܩܘ، ܐܝܢܐ ܩܐ ܕܥܪ ܐܘ ܝܘܣܦ ܡܝ ܫܘܩܘ، ܟܬ ܪܘܥܝܪ ܡܢ ܩܘܪܘ، ܘܐܝܢܐ ܩܕ ܟܘ ܡܪܥܠ ܡܘ ܩܘܪܘ، ܘܐܥܡܐ ܐܘ ܟܠܒܝܕܐ، ܐܥܡܐ ܟܠܒܐ، ܝܥܢܝ ܐܥܡܐ ܐܘ ܟܠܒܝܕܐ. ܟܬ ܡܛܝ ܠܒܝܬܘ، ܐܝܢܐ ܩܕ ܡܛܝ ܠܘ ܒܝܬܘ، ܝܘܬܝܒ ܩܕܘܡ ܢܘܪܘ، ܟܘ ܝܘܬܘ ܩܡܝ ܢܘܪܘ، ܘܚܘܪ ܡܢ ܟܘܬܘ، ܘܚܙܘ ܕܡܛܪܘ ܢܘܚܝܬ، ܘܫܘܡܥ ܩܘܠ ܪܘܚܘ ܘܢܫܒܘ. ܐܝܢܐ ܩܐ ܚܠܗ ܒܘ ܫܒܟ ܝܥܢܝ، ܘܚܙܘ ܕܡܛܪܘ، ܚܙܐ ܠܗ ܐܘ ܡܛܪܘ، ܟܘ ܢܘܚܬ، ܘܓܠܒܐ ܩܘܝܘ، ܘܟܘ ܫܘܡܥ ܐܘ ܩܘܠܘ ܕܗܘܬ، ܕܟܘ ܡܘܚܢ ܗܪܟܐ ܘܗܪܟܐ. ܐܝܡܬ، ܡܠܝ، ܐܘ ܡܘ ܩܪܝܪ ܣܬܘܘ، ܐܘ ܡܩܐ ܩܘܪܘ ܝܘ. ܘܟܡܘ ܒܣܝܡܘ ܢܘܪܘ ܒܗܘܢܘ ܝܘܡܘ، ܡܩܐ ܐܝ ܢܘܪܘ ܒܣܡܬܘ ܝܘ، ܒܘ ܝܘܡܘ ܕܘ ܣܬܘܢܘ ܕܟܬܝ ܩܘܪܘ. ܣܡܝܢܐ 15 ܚܒܝܒܐ ܡܝܩܪܐ. ܫܡܘܗ̈ܐ ܕܪܡܙܐ ܢܩܝܕܘ. ܚܘܪ ܗܘܪܟܘ ܚܘܙܝܬ، ܩܘܡ ܚܘܪ ܗܪܟܐ ܚܘܙܬ. ܗܘܠܢ ܒܢܘܬܘ، ܝܥܢܝ ܐܥܠܝ ܡܘܬܢܝ، ܪܘܚܛܘܢ ܒܓܘ ܡܪܓܘ، ܟܘ ܪܘܚܛܝ ܒܓܘܐ ܕܝ ܡܪܓܘ، ܒܓܘܐ ܕܝ ܓܢܬܘ ܝܥܢܝ. ܚܘܪ ܬܡܘܢ ܚܘܙܝܬ، ܚܘܪ ܬܡܘ ܚܘܙܬ. ܙܐ ܗܘܪܟܘ، ܚܘܪ ܗܘܪܟܘ، ܗܪܟܐ ܚܘܪ. ܟܘܡܪ ܟܚܘܙܬ. ܚܘܪ ܬܡܘܢ، ܬܡܘ ܟܚܘܙܬ. ܐܘܚܐ. ܗܢܘܢ ܓܒܪ̈ܐ، ܝܥܢܝ ܐܙܠܡܢܝ، ܙܘܪܥܝܢ ܚܝܛܐ ܒܚܩܠܘ، ܟܘ ܙܪܥܝ ܐܗ ܚܝܛܐ ܒܝܪܥܘ. ܗܘܢܢ ܢܝܫ̈ܐ، ܐ ܦܝܪܢܝ، ܝܥܢܝ ܐ ܢܝܫܢܝ، ܠܘܩܛܘܢ ܙܝܬܐ ܡܢ ܐܝܠܘܢ̈ܐ. ܟܘ ܠܘܩܛܝ، ܟܘ ܡܝܕܝ ܐ ܙܝܬܐ، ܙܝܬܘܢܢ̈ܐ ܟܬܘܡܪ، ܟܘܚܙܘܬܘ ܢܩܘܬܐ ܒܐܘ ܫܢ̈ܐ، ܒܐܘ ܥܐܕܐ ܕܐܘ ܫܢ̈ܐ، ܟܘܡܝܬܘܡܪ ܐܘ ܩܘܠܐ ܕܙܝܬܐ ܕܡܝܢܐ ܕܟܘܬܐ ܐܟ ܩܘܠܝܩܢܝ، ܕܡܝܢܐ ܩܬܢܝ ܐܘ ܚܕܐ، ܐܢܝ ܟܘܫܡܛܢܐ ܐܘ ܚܕܐ ܡܕܘܡܐ، ܟܘܢܢܝ ܙܝܬܐ. ܡܐ ܐܝܠܘܢܐ. ܟܘܫܡܛܢܐ ܡܕܘܡܐ ܝܥܢܝ. ܟܠ ܝܘܠܘܦܐ ܐܝܬ ܥܡ ܝܘܠܦܬܘ، ܥܡ ܝܘܠܘܦܐ، ܟܠ ܝܘܠܘܦܘ، ܟܠ ܢܥܝܡܘ ܟܘܝܘܬܘ ܥܡ ܝܘܠܘܦܐ، ܥܡ ܚܒܪ̈ܘܢܐ ܝܥܢܝ، ܘܟܠ ܝܘܠܦܬܘ ܝܬܒܘ ܥܡ ܝܘܠܘܦܘܬܘ، ܘܟܠ ܟܟܟܣܐ ܟܘܝܬܒܘ ܥܡ ܚܒܪ̈ܝܕܐ، ܥܡ ܚܒܪ̈ܘܢܬܐ. ܣܝܡܝܢܐ 16 ܚܒܝܒ̈ܐ ܡܝܩܪ̈ܐ، ܩܕܝܫܘ ܡܘܪ ܐܦܪܝܡ ܣܘܪܝܘܝܘ. ܩܕܝܫܘ ܡܘܪ ܐܦܪܝܡ، ܗܘ ܡܠܦܢܘ ܕܝܠܢ ܪܒܘ، ܣܓܝ ܪܘܚܝܡ ܘܘ ܠܛܠܘܝܐ. ܐܘ ܡܠܦܢܝܕܢ ܡܘܪ ܐܦܪܝܡ، ܐܘ ܩܕܝܫܝܕܢ ܡܘܪ ܐܦܪܝܡ، ܡܠܦܢܘ، ܐܘ ܡܠܦܢܝܕܢ ܪܒܘ، ܓܠܒܐ ܟܘܪܘܚܡ ܠܢܥܝܡ̈ܐ. ܘܐܠܦ ܒܢܝܘ ܘܒܢܘܬܘ ܩܪܝܘܢܘ ܘܡܘܠܦܠܗ، ܐܢܐ ܒܢܝ ܘܒܢܘܬܘ، ܐܢܐ ܢܥܝܡ̈ܐ ܘܟܟܟܬ، ܝܥܢܝ ܥܠܝܡܘܬܘ، ܩܪܝܘܢܘ، ܝܥܢܝ ܩܪܝܬܘ. ܐܠ ܒܝܫ ܒܢܘܬܘ ܢܚܬܐ ܚܒܪ̈ܐ ܡܠܒܫܠܗ، ܥܠܝܡܘܬܘ، ܝܥܢܝ ܐܫܡܫܘܬܘ، ܡܠܒܫܝܠܗ ܓܘܠ̈ܐ ܚܒܪ̈ܐ ܢܕܝܦ̈ܐ. ܟܠ ܝܘܡ ܙܡܪܘܢܘ ܘܝ ܒܥܝܬܘ، ܐܘܦ ܒܥܝܬܘ. ܟܠ ܝܘܡܘ ܙܡܪܝ ܘܐ ܒܥܝܬܘ. ܘܟܠ ܚܕ ܡܢܢ ܪܘܚܝܡ ܠܗܘܢܘ ܡܠܦܢܘ ܪܒܘ. ܘܟܠ ܚܕ ܡܢܢ ܟܘܪܘܚܡ ܐܘ ܡܠܦܢܢܘ ܘܪܒܘ. ܚܒܝܒ̈ܐ ܡܝܩܪ̈ܐ، ܡܟܡܠܢ ܢܩܝܬܐ ܕܘ ܦܪ ܕܘܟܬܘ. ܐܠܟܘ، ܦܘܫ ܒܫܠܘܡܐ. ܢܩܝܬܘ، ܣܝܡܝܢܐ ܚܘ ܗܪܓܘ 29 ܡܘ ܟܬܒܘ ܬܪܝܢܘ، ܫܒܠܐ ܕܙܪܥܘ. ܟܠܘܬܐ ܫܒܠܐ ܕܙܪܥܘ، ܡܢܗ ܐܫܒܠܐ ܕܘ ܙܪܥܘ، ܐܫܒܠܐ ܗܢ ܟܘܢ، ܟܠܘܬܘ ܢܩܘܬܐ ܒܣܘܪܝܐ ܓܠܒܐ ܡܢܟܘ. ܚܙܪܟܘ ܢܥܝܡ̈ܐ ܕܐܘܪܘܦܐ، ܟܬܬܘ ܥܝܫܢ ܒܐܘܪܘܦܐ، ܣܘܪܝܐ ܟܘܚܘܙܢ، ܘܟܘܕܥܝ ܐܘ ܫܒܠܘ، ܗܘ ܟܡܝܠܗ ܚܪܢܢ ܠܘ، ܠܘ ܕܢ ܗܘ ܐܠܟܣܢܕܪ. ܚܪܢܢ ܕܘ ܩܡܚܘ. ܗܢܝ ܐܫܒܠܢܝ ܕܟܘܢ، ܐܚܪܢܢ، ܝܥܢܝ ܫܒܠܢ ܟܘܢ، ܬܡܘ ܟܡܝܠܗ ܕܘ ܙܪܥܘ، ܟܘܡܙܪܘܥܝ ܝܥܢܝ. ܚܕ ܡܢ ܝܘܡܝ ܚܨܘܕܘ، ܝܥܢܝ، ܚܕ ܡܢ ܝܘܡܝ ܕܘ ܚܨܘܕܘ، ܕܟܘܩܫܥܝ ܝܥܢܝ، ܢܦܩ ܡܬܝ ܥܡ ܐܒܘ ܕܝܠܗ ܠܚܩܠܘ. ܢܦܩ ܐܘ ܡܬܝ ܥܡ ܐܘ ܒܒܝܕܗ ܠܘ ܚܩܠܘ، ܝܥܢܝ ܠܝܪܥܘ. ܕܢܚܙܐ ܠܙܪܥܘ، ܕܚܘܙܐ ܠܘ ܙܪܥܘ. ܘܚܙܘ ܚܕܘ ܫܒܠܘ ܕܪܝܫܘ ܪܘܡ. ܚܙܐ ܠܗ ܚܕܘ، ܝܥܢܝ ܫܒܠܘ ܡܢܟ ܪܝܫܐ ܥܠܘܝܘ، ܐܘܟܐ ܥܠܘܝܘ ܓܠܒܐ، ܫܝܐ ܠܐܒܘ ܕܝܠܗ، ܡܫܝܐ ܠܗ ܐܘ ܒܒܝܕܗ. ܠܡܘܢܘ ܡܘܪ ܐܒܘ ܫܒܠܘ ܗܘܕܐ ܪܝܫܘ ܪܘܡ؟ ܩܝܘ ܐܝ ܫܒܠܬܐ ܝܐ ܐܘ ܒܒܝܕܝ ܟܘܡܪ ܝܐ ܒܒܐ، ܩܝܘ ܐܝ ܫܒܠܬܐ ܪܝܫܐ ܥܠܘܝܘ؟ ܐܡܪ ܐܒܘ، ܐܘ ܒܪ، ܐܘ ܒܪܝܕܝ. ܕܥ ܕܟܠ ܪܝܫܘ ܕܘܟܢ ܪܘܡ، ܝܕܥ ܕܟܠ ܪܝܫܘ ܗܘܟܐ ܕܟܬܝܘ ܥܠܘܝܘ، ܟܘܡܟܦܐ ܡܢ ܟܠ ܡܕܐ، ܟܘܡܟܦܐ ܕܟܠ ܡܕܐ ܝܥܢܝ. ܣܦܝܩ ܡܢ ܟܠ ܡܕܐ، ܣܦܝܩ ܝܥܢܝ ܟܘܡܟܦܐ ܡܢ ܟܠ ܡܕܐ، ܡܢ ܟܠ ܡܕܐ. ܐܘܕܐ ܣܝܡܝܢܐ ܗܪܓܘ 18 ܚܒܝܒ̈ܐ ܡܝܩܪ̈ܐ، ܗܘܫܘ ܦܨܘܢ. ܗܘܫܘ ܥܘܕܘ ܦܨܘܢ مخلص لي. ܫܒܪܘ ܙܥܘܪܘ ܢܚܝܬ ܠܢܗܪܘ ܕܢܣܚܐ، ܝܥܢܝ ܢܥܝܡܘ، ܫܒܪܘ ܢܥܝܡܘ، ܝܥܢܝ ܫܒܪܘ ܙܥܘܪܘ ܚܝܘ. ܫܒܪܘ ܝܥܢܝ ܛܠܝܘ ܢܥܝܡܘ، ܢܚܝܬ ܠܢܗܪܘ ܕܢܣܚܐ، ܢܚܬ ܠܘ ܢܗܪܘ ܕܣܘܚܐ. ܟܕ ܠܘ ܝܘܕܥ ܘܘ ܨܚܒܘ. ܐܝܢܐ ܩܕ ܠܘ ܝܕܥ ܘܐ ܨܚܒܘ، ܓܪܝܒ ܕܢܛܒܥ. ܩܕܡ ܠܗ ܝܥܢܝ ܕܡܚܢܩ. ܢܛܒܥ ܕܡܚܢܩ. ܘܩܪܘ ܠܓܒܪܘ ܚܕ ܩܘܝܡ ܬܡܘܢ ܟܕ ܐܘܡܪ. ܩܪܐ ܠܗ ܠܙܠܡ ܠܓܒܪܘ ܝܥܢܝ ܚܕ ܟܠܐ ܟܠܝܘ ܬܡܘ، ܒܪܒܢܕܝܕܗ ܘܐܡܪ ܠܗ: ܩܪܘܒ ܕܘܕܘ ܛܘܒܘ ܦܨܘܢ. ܟܘܡܪ ܡܩܕܡ ܥܡܘ ܠܐܪܟܐ ܓܠܒܐ ܟܡܚܢܩܢܘ. ܕܗܘ ܛܘܒܥܢܘ ܟܠܐ ܟܘܡܪ مخلص لي ܟܠܐ ܟܡܚܢܩܢܘ. ܘܩܪܒ ܓܒܪܘ ܘܐܡܪ ܠܗ، ܩܕܡ ܠܗ ܐܘ ܙܠܡܐܘ، ܘܐܡܪ ܠܗ: ܐܘ ܫܒܪܘ، ܟܕ ܨܚܒܘ ܠܘ ܝܘܕܥ ܐܬ، ܐܘ ܝܐ ܢܥܝܡܘ، ܐܝܢܐ ܩܕ ܨܚܒܘ، ܝܥܢܝ ܨܚܘܝܘ ܠܘ ܟܕܥܬ، ܠܡܘܢ ܢܘܚܝܬ ܐܬ ܠܢܗܪܘ، ܘܗܘܫܘ ܡܢ ܡܘܬܘ، ܟܕ ܡܢ ܡܘܬܘ، ܟܝܢ ܡܪ ܟܠ ܡܘ ܕܨܘܒܐ ܐܬ. ܐܘ ܕܘܕܘ، ܝܥܢܝ ܟܘܡܪ ܠܡܘܢ ܢܘܚܝܬ ܐܬ ܠܢܗܪܘ. ܟܘܡܪ ܩܝ ܟܘܢܘܚܬܬ ܠܘ ܢܗܪܘ، ܐܝܢܐ ܩܕ ܠܘ ܟܕܥܬ ܨܚܒܘ. ܐܡܪ ܠܗ ܠܐܘ ܫܒܪܘ، ܐܡܪ ܠܗ ܫܒܪܘ، ܐܡܪ ܠܗ ܠܐܘ ܢܥܝܡܐܘ: ܐܘ ܕܘܕܘ، ܐܘ ܕܘܕܘ ܛܘܒܘ، ܐܘ ܥܘܕܐ ܥܡܘ، مخلص لي، ܗܘܫܘ ܡܢ ܡܘܬܘ، ܥܘܕܐ مخلص لي ܡܘ ܡܘܬܢܘ، ܘܒܬܪ ܡܢ ܕܡܬ ܩܡܘ ܠܗ. ܡܪ ܟܠ ܡܘ ܕܨܘܒܐ ܐܬ، ܟܘܡܪ ܐܡܪ ܡܘ ܡܕܐ ܕܒܥܬ ܒܚܪ.